modern example ܕܝܗ. ܩܐ ܟܠܗ ܐܢܐ ܡܚܙܝܬ̈ܐ ܗܕܟܐ ܙܘܪܙܐ ܝܘܚ ܗܘܐ، ܘܗܪ ܕܗܝ ܥܕܢܐ ܡܘܝܐ ܝܘܚ ܗܘܐ ܨܨ̈ܐ ܕܡܘܬܒܐ ܝܘܚ ܗܘܐ ܕܠܚܡܝ ܗܘܘ ܡܢ ܕܐܢܐ ܡܚܙܝܬ̈ܐ. ܩܐ ܛܘܦܣܐ ܐܝܡܢ ܩܐ ܕܐܗܐ display ܕܦܝܙܐ ܡܘܬܒܐ ܝܘܚ ܗܘܐ recipe ܕܒܝܪܐ ܡܢ ܨܨ̈ܐ ܕܐܬܘܪ̈ܝܐ. ܩܐ ܟܬܒܬܐ ܡܘܬܒܐ ܝܘܚ ܗܘܐ ܨܨ̈ܐ ܕܩܢܘܢ̈ܐ ܕܐܬܘܪ̈ܝܐ ܘܫܪܟܐ ܡܫܪܟܐ. ܐܝܢܝ ܝܗܘܐ ܚܕ ܓܒܐ. ܕܗܝ ܓܒܐ ܐܚܪܬܐ ܡܘܬܒܐ ܝܘܚ ܗܘܐ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ، ܐܡܦܪܛܘܪܘܬܐ ܕܐܬܘܪ، ܦܝܫܬܐ ܝܗܘܐ ܡܘܚܙܝܬܐ ܥܡ ܬܫܥܝܬܐ ܕܥܕܬܐ ܕܡܕܢܚܐ ܘܡܫܚܕܬܐ ܕܝܗ ܐܝܟܐ ܝܗܘܐ ܡܛܝܬܐ. ܩܐ ܡܘܕܝ ܥܒܝܕ ܠܢ ܐܗܐ ܫܘܠܐ؟ ܣܒܒ ܡܐܟ ܒܝܕܥܝܐ ܝܬܘܢ ܪܫܝܬܐ ܕܐܬܘܪ̈ܝܐ ܓܘ ܐܬܪܐ ܕܐܘܣܬܪܠܝܐ ܝܗܘܐ ܠܗ ܩܘܪܒܐ ܕ10,000 ܐܢܫ̈ܐ. ܠܐ ܒܣ ܒܘܬ ܚܛܪ ܕܒܢܝ̈ ܐܘܡܬܐ ܕܓܢܢ، ܐܝܢܐ ܐܝܬܠܢ ܪܒܐ ܐܪ̈ܚܐ ܕܚܘܟܡܐ ܕܟܐ ܐܬܝ، ܐܪ̈ܚܐ ܕܐܝܩܪܐ، ܘܬܡܐ ܡܢ ܩܕܡ ܕܫܘܪܐ ܠܗ ܬܘܪܙܐ ܪܫܡܐܝܬ، ܩܡ ܩܒܠܚ ܠܗܘܢ ܒܫܝܢܐ ܬܡܐ ܘܩܡ ܡܚܙܝܚ ܠܗܘܢ، ܩܡ ܝܗܒܚ ܠܗܘܢ ܚܕ tour ܕܐܗܐ ܡܚܙܝܬܐ ܝܢ ܕܐܗܐ ܒܝܬ ܦܠܚܐ. ܗܪ ܕܗܝ ܥܕܢܐ ܚܕܐ ܕܘܟܬܐ ܦܪܝܫܬܐ، ܦܝܫܬܐ ܝܗܘܐ ܡܘܪܝܙܬܐ، ܚܕ display ܬܡܐ ܐܝܬ ܗܘܐ ܩܐ ܩܛܠ ܥܡܐ، ܝܢ ܣܝܦܐ، ܚܒܪܐ ܕܠܙܡ ܡܦܠܚܚ ܠܗ، ܣܝܦܐ ܕܩܛܠ ܥܡܐ ܐܬܘܪܝܐ، ܘܬܡܐ ܐܝܬ ܗܘܐ information ܝܢ ܡܘܕܝܢܘܬܐ ܦܪܝܫܐ ܦܪܝܫܐ، ܘܚܕ petition ܝܢ مطلب ܩܐ ܟܠ ܚܕ ܦܪܨܘܦܐ ܕܝܗܘܐ ܒܥܒܪܐ ܘܐܠܦ̈ܐ ܕܐܢܫ̈ܐ ܥܒܪܗ، ܒܬܪ ܒܚܙܝܐ ܝܗܘܐ ܐܢܐ ܡܢܕܝܢ̈ܐ، ܗܕܡ̈ܐ ܕܣܝܥܬܐ ܬܡܐ ܝܗܘܘ ܘܒܩܘܪܐ ܛܠܒܐ ܡܢܗ ܕܕܪܡܐ ܓܪܫܝ ܗܘܘ ܠܕܐܗܐ petition. ܘܗܪ ܕܗܝ ܥܕܢܐ ܐܝܬ ܗܘܐ ܚܕ large projection screen، ܡܐܟ ܕܐܟܝ ܕܝܬܘܢ ܒܚܙܝܐ، ܕܡܚܙܘܝܐ ܝܗܘܐ ܫܟܠܐ ܕܐܬܘܪ̈ܝܐ، ܦܪܝܫܐܝܬ ܕܐܡܦܪܛܘܪ ܕܐܬܘܪ. ܡܐܟ ܕܐܡܝܪܝ ܐܠܦ̈ܐ ܕܐܢܫ̈ܐ ܥܒܪܗ ܓܘ ܕܐܗܐ ܒܝܬ ܦܠܚܐ، ܚܒܫܐ ܡܢܗ ܓܘܪ̈ܢܐ ܕܐܬܪܐ ܕܐܘܣܬܪܠܝܐ، ܘܝܗܘܐ ܚܕ ܐܝܩܪܐ ܪܒܐ ܓܘܪܐ ܕܐܗܐ ܫܘܠܐ ܩܕܡܝܐ ܦܠܚ ܠܢ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ. ܗܪ ܕܗܝ ܥܕܢܐ ܐܝܬ ܗܘܐ ܠܢ cuneiform lessons، ܙܒܝܢܚ ܗܘܐ ܛܝܢܐ ܘܗܘܙܪܚ ܗܘܐ ܩܠܡ̈ܐ ܘܡܠܦܚ ܗܘܐ ܒܢܘܢ̈ܐ ܘܒܢܬ̈ܐ ܕܝܢ ܙܥܘܪ̈ܐ ܙܥܘܪ̈ܐ، ܚܕ activity ܕܥܒܕܝ ܗܘܘ، ܕܫܡܝܗܝ ܟܬܒܝ ܗܘܘ ܠܗ ܒܝܬ ܨܨ̈ܐ، ܘܝܗܘܐ ܚܕ ܕܫܢܐ ܕܝܗܒܚ ܗܘܐ ܩܬܝܗܝ ܕܢܒܠܝ ܗܘܘ ܠܗ ܒܝܬܐ ܡܢܝܗܝ. ܡܓܕ ܝܗܘܐ ܚܕܐ ܥܒܕܘܬܐ ܪܒܐ ܡܢܬܝܢܬܐ. ܒܬܪ ܗܕܟ، ܐܗܐ ܫܬܐܣܬܐ ܕܐܗܐ ܥܠܝܡܘܬܐ ܪܘܫܡܐܝܬ ܒܫܩܠܐ ܝܠܗ ܫܘܦܐ، ܘܒܐܬܝܐ ܝܘܚ ܠܝܘܡܐ ܕܐܬܘܪ، ܝܘܡܐ ܕ1 ܬܡܘܙ ܫܢܬܐ 2011، ܡܐܟ ܦܝܫܬܐ ܗܡܙܘܡܬܐ ܒܘܬ logos، ܐܗܐ ܝܗܘܐ logo ܕܡܘܦܠܚ ܠܢ ܓܘ ܐܬܪܐ ܕܐܘܣܬܪܠܝܐ، ܒܕܘܙܘܬܐ ܒܣܦܪܐ ܝܘܚ ܗܘܐ ܕlogo، ܗܘܝ ܗܘܐ ܠܢ ܚܕ universal logo، ܐܝܢܐ ܡܐܟ ܕܪܒܝ ܡܘܕܟܪܗ، ܠܐ ܝܠܗ ܚܕ ܡܢܕܝ ܓܘܪܐ ܘܚܕ ܐܠܐ ܐܢ logo ܒܫܩܠܝ، ܒܚܕܘܬܐ ܒܬ ܡܦܠܚܚ ܠܗ ܘܡܦܠܚܚ ܠܗ. ܚܕܟܡܐ ܬܢܝܢ ܗܘܐ ܒܘܬ ܕܐܗܐ ܕܪܫܬܐ ܕܐܗܐ logo، ܕܣܝܥܬܐ ܕܪܫ ܠܗ ܘܟܬܒ ܠܗ ܡܢܕܪܫ ܦܪܫ ܠܗ، ܡܘܕܝ ܫܟܠܐ ܒܥܝ ܡܚܙܝܐ ܩܐ ܕܐܗܐ ܝܘܡܐ. ܡܐܟ ܒܚܙܝܐ ܝܬܘܢ، ܐܗܐ logo، ܡܢܕܝ ܩܕܡܝܐ ܐܝܬܢ ܐܗܐ ܟܘܟܒܐ ܕܐܬܘܪ، ܕܝܠܗ ܪܡܙܐ ܕܐܬܪܐ ܕܐܬܘܪ. ܗܪ ܕܗܝ ܥܕܢܐ ܐܗܐ ܓܕܐ ܝܢ ܒܐܡܪܐ ܝܢܐ ܐܚܘܢܘ̈ܬܢ ܚܝܕܐ، ܕܡܚܙܘܝܐ ܝܠܗ ܓܕܐ ܝܪܝܟܐ ܕܒܫܩܠܐ ܝܘܚ ܩܕ ܕܥܪܚ ܠܐܬܪܐ ܕܐܒܗ̈ܬܢ، ܐܬܪܐ ܕܢܝܢܘܐ ܒܪܝܟܬܐ. ܐܪܙܒܢܐ ܕܐܗܐ ܟܘܟܒܐ ܒܚܙܝܐ ܝܬܘܢ ܚܕ compass، ܕܝܠܗ ܗܘ tool ܕܟܐ ܡܦܠܚܚ ܠܗ ܐܝܡܢ ܒܥܝܚ ܡܫܟܚܚ ܠܗ ܚܕܐ ܕܘܟܬܐ. ܘܗܪ ܕܗܝ ܥܕܢܐ ܡܚܙܘܝܐ ܝܠܗ ܡܢ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ ܐܬܘܪ̈ܝܐ ܒܬ ܕܥܪܝ ܠܐܬܪܐ ܒܪܝܟܬܐ ܕܐܒܗ̈ܬܐ ܕܝܢ. ܬܚܘܬ ܚܝܕܐ ܒܚܙܝܐ ܝܬܘܢ ܚܕ ܓܪܓܐ ܡܢ ܟܬܒܐ ܩܕܝܫܐ، ܦܪܝܫܐܝܬ ܐܫܥܝܐ ܢܒܝܐ، ܐܫܥܝܐ 19:23، ܒܐܡܪܐ ܝܠܗ: In that day there will be a highway. ܓܘ ܕܗܘ ܝܘܡܐ ܒܬ ܗܘܐ ܚܕ ܓܕܐ، ܓܕܐ ܕܐܬܘܪ. ܘܐܗܐ ܝܗܘܐ ܬܚܡܢܬܐ ܕܪܫ ܠܗ ܓܘ ܣܝܥܬܐ ܕܝܢ، ܘܬܒ ܠܢ ܐܡܝܪܢ ܐܢܐ ܡܢܕܝܢ̈ܐ ܠܙܡ ܗܘܝ ܠܢ، ܠܙܡ ܡܕܟܪܚ ܕܒܝܬ ܐܬܘܪ، ܕܝܪܬܐ ܕܐܬܘܪ، ܘܗܪ ܕܗܝ ܥܕܢܐ ܢܒܝܬܐ ܩܕܝܫܬܐ ܕܡܛܘܝܐ ܝܠܗ ܕܚܕ ܝܘܡܐ ܒܬ ܕܥܪܐ ܠܐܬܘܪ. ܓܘ ܕܗܘ ܝܘܡܐ، ܗܕܡ̈ܐ ܕܣܝܥܬܐ ܕܥܠܝܡܘܬܐ ܗܘܡܙܡ ܠܗܘܢ ܘܝܗܒ ܠܗܘܢ ܡܡܠܠܐ ܦܪ̈ܝܫܐ ܦܪ̈ܝܫܐ. ܩܕܡܝܬܐ ܡܝܩܪܬܐ ܡܠܢܝ ܐܠܚܣ ܡܩܪܘܒܐ ܠܗ ܡܡܠܠܐ ܕܝܗ ܒܫܡܐ ܐܢܐ ܝܘܢ ܐܬܘܪܝܬܐ ܝܢ I am Assyrian. ܚܕ ܡܡܠܠܐ ܪܒܐ ܫܦܝܪܐ ܘܣܘܕܢܐ. ܘܒܬܪ ܗܕܟ ܡܝܩܪܐ ܓܘܪܓ ܕܕܝܫܘ ܝܠܗ ܐܘܦ ܗܘ ܓܘ ܣܝܥܬܐ، ܡܩܪܘܒܐ ܠܗ ܡܡܠܠܐ ܕܝܗ ܥܠ ܫܘܦܐ ܕܥܠܝܡܘܬܐ ܘܡܘܕܝ، ܡܘܢ ܫܘܦܐ ܥܠܝܡܘܬܐ ܐܝܬ ܠܗ ܓܘ ܕܥܬܝܕ ܕܐܗܐ ܫܘܠܐ ܝܢ ܓܘ ܐܘܡܬܐ ܐܬܘܪܝܬܐ. ܒܬܪ ܗܕܟ ܡܝܩܪܐ ܕܢܝ ܪܘܐܠ، ܕܐܘܦ ܗܘ ܝܠܗ ܒܪܘܢܐ ܡܗܘܡܢܐ ܘܡܘܡܬܢܝܐ ܓܘ ܣܝܥܬܐ، ܗܘܡܙܡ ܠܗ ܒܘܬ the Assyrian question، ܬܡܐ ܡܘܕܥ ܠܗ ܒܘܬ ܕܐܟܝ ܡܨܚ ܦܠܚܚ، ܘܘܓܒܘܬܐ ܕܝܢ ܝܠܗ ܕܦܠܚܚ ܕܫܩܠܚ ܠܗ ܐܬܪܐ ܕܝܢ، ܡܘܚܙܐ ܠܗ ܐܢܝ treaties ܘcommitments ܘܩܘܠܐ ܕܝܗܒ ܠܗܘܢ ܩܬܢ ܐܢܓܠܣܢܝ̈ܐ ܘܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܓܘ ܦܠܫܐ ܬܒܝܠܝܐ ܩܕܡܝܐ. ܘܒܬܪ ܗܕܟ ܕܐܟܝ ܩܡ ܫܒܩܝ ܠܢ. ܐܝܢܐ ܡܘܕܥ ܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܩܕ ܐܗܐ case ܦܬܝܚܬܐ ܝܠܗ ܘܠܙܡ ܐܚܢܢ ܡܡܛܝܚ ܠܗ ܥܠ United Nations، ܝܢ ܡܡܛܝܚ ܠܗ ܠܚܕ ܒܝܡܐ ܬܒܝܠܝܐ. ܒܬܪ ܗܕܟ ܐܢܐ ܗܘܡܙܡ ܠܝ، ܡܡܠܠܐ ܕܝܝ ܝܗܘܐ ܐܘܡܬܢܝܘܬܐ ܘܗܝܡܢܘܬܐ، ܘܗܘܡܙܡ ܠܢ ܒܘܬ ܐܘܡܬܢܝܘܬܐ ܫܪܝܪܬܐ ܕܐܟܝ ܚܒܝܫܬܐ ܝܠܗ ܥܡ ܗܝܡܢܘܬܐ ܡܫܝܚܝܬܐ، ܩܕ ܠܙܡ ܕܗܡܢܚ ܐܝܟ ܡܫܝܚܝ̈ܐ ܓܘ ܕܐܗܐ ܫܘܠܐ ܕܝܘܚ ܒܦܠܚܐ ܒܝܗ، ܘܕܐܢܝ ܢܒܝܘ̈ܬܐ ܕܝܢܐ ܓܘ ܟܬܒܐ ܩܕܝܫܐ. ܩܐ ܦܪܩܬܐ ܕܚܘܪܙܐ، ܡܝܩܪܐ ܐܚܘܢܐ ܒܪܝܟܐ ܥܡܢܘܐܝܠ ܦܪܢܣܝܣ ܕܦܐ ܝܠܗ ܓܘ ܣܝܥܬܐ، ܝܗܘܐ MC ܩܐ ܕܗܘ ܝܘܡܐ، ܗܘܡܙܡ ܠܗ ܒܘܬ ܫܘܬܐܣܐ ܕܐܗܐ ܥܠܝܡܘܬܐ، ܘܩܪܐ ܠܗ ܐܗܐ ܚܕ ܒܘܝܢܐ ܕܦܝܫ ܠܗ ܟܬܝܒܐ ܒܥܕܢܐ ܕܦܫܬܐ ܩܕܡܝܬܐ ܕܦܠܝܠܗ ܕܥܠܝܡܘܬܐ ܕܩܡ ܥܒܕܚ ܠܗ ܓܘ ܕܗܘ ܝܘܡܐ. ܪܒܐ ܒܚܕܘܬܐ ܒܐܡܪܐ ܝܘܢ ܦܫܬܐ ܩܕܡܝܬܐ ܕܥܠܝܡܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܦܪܣ ܐܘܣܬܪܠܝܐ ܩܘܡ ܠܗ ܕܐܗܐ ܝܘܡܐ ܩܕܝܫܐ، ܘܬܡܐ ܩܒܠ ܠܢ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܒܢܘܢ̈ܐ ܘܒܢܬ̈ܐ ܐܘܡܬܢܝ̈ܐ، ܘܟܬܒ ܠܢ ܚܕ ܒܘܝܢܐ ܕܩܡ ܦܪܣܚ ܠܗ ܘܐܝܬ ܠܢ ܚܕ ܐܣܚܬܐ ܠܐܟܐ ܩܬܘܟܘܢ ܕܒܬ ܝܗܒܚ ܠܗ ܡܢ ܕܐܗܐ ܐܢܦܘܪܐ ܩܬܘܟܘܢ. ܗܪ ܕܗܝ ܥܕܢܐ ܡܘܚܙܐ ܠܢ ܙܘܠܚܙܘܐ ܦܪ̈ܝܫܐ ܦܪ̈ܝܫܐ ܕܗܘ ܝܘܡܐ، ܦܝܫܐ ܛܘܪܣܐ ܒܒܢܘܢ̈ܐ ܐܘܡܬܢܝ̈ܐ ܕܡܕܝܢܬܐ ܕܣܝܕܢܝ ܐܘܣܬܪܠܝܐ، ܘܗܡܘܢܐ ܡܢܕܪܫ ܡܘܚܙܐ ܠܢ، ܠܐ، ܐܝܢ ܝܗܘܐ ܩܐ ܫܒܥܐ ܒܛܒܚ. ܒܬܪ ܗܕܟ ܒܐܬܝܐ ܝܘܚ ܥܠ ܫܒܥܐ ܒܛܒܚ، ܡܢ ܒܬܪ ܕܐܗܐ Genocide Conference ܕܚܘܝܕܐ ܬܒܝܠܝܐ ܐܬܘܪܝܐ ܥܒܕ ܠܗ ܓܘ Parliament House، ܐܘܦ ܐܚܢܢ ܚܙܐ ܠܢ ܐܢܢܩܝܘܬܐ ܕܥܒܕܚ ܚܕ conference ܕܓܢܢ، ܐܝܢܐ ܥܒܕܚ ܠܗ local. ܣܒܒ ܐܗܐ Genocide Conference ܕܥܒܕܚ ܠܗ ܓܘ Parliament ܝܠܗ ܓܘ ܡܕܝܢܬܐ، ܐܡܝܪܢ ܐܢܢܩܝܬܐ ܝܠܗ ܕܥܒܕܚ ܚܕ conference ܩܐ ܒܢܘܢ̈ܐ ܘܒܢܬ̈ܐ ܕܝܢ ܩܘܪܒܐ ܕܐܝܟ ܕܐܬܘܪ̈ܝܐ ܒܚܝܐ ܝܢܐ، ܩܡ ܥܒܕܚ ܠܗ ܓܘ ܡܕܝܢܬܐ ܕFairfield، ܗܡܘܢܐ ܪܒܐ ܡܢܘܟܘܢ ܒܠܕ ܝܢܐ ܒܘܬ ܕܝܗ. ܬܡܐ ܩܘܪܒܐ ܕ100 ܥܠܝܡ̈ܐ ܓܡܝܥ ܠܗܘܢ ܩܐ ܕܐܗܐ seminar. ܗܘܡܙܡ ܠܢ ܒܘܬ ܐܢܢܩܝܘܬܐ ܕܦܪܡܐ ܐܬܘܪܝܐ ܝܢ ܣܝܦܐ، ܘܒܘܬ ܐܣܘܪܐ ܕܝܗ ܓܘ ܕܐܗܐ ܫܘܠܐ ܐܘܡܬܢܝܐ. ܒܥܝܢ ܡܕܟܪܢ ܩܬܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܩܡܘܕܝ ܐܚܢܢ، ܦܪܝܫܐܝܬ ܗܡܘܢ ܟܠܢ، ܐܝܢܐ ܥܠܝܡܘܬܐ ܕܣܝܕܢܝ ܐܘܣܬܪܠܝܐ ܘܦܪܝܫܐܝܬ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܪܢܣܐ ܕܐܘܣܬܪܠܝܐ، ܒܦܠܚܐ ܝܠܗ ܚܕ ܦܫܝܘܬܐ ܕܐܗܐ ܩܨܬ ܕܦܪܡܢ، ܘܠܐܟܐ ܒܬ ܡܦܠܚܢ ܚܕܟܡܐ English ܩܬܘܟܘܢ. ܐܢ ܩܪܝܬܘܢ ܠܗ the United Nations Convention on the Prevention and Punishment of the Crime of Genocide، ܒܬ ܚܙܝܬܘܢ ܬܡܐ ܚܕܐ ܐܘܪܚܐ ܦܬܝܚܬܐ ܩܬܢ ܪܒܐ ܗܣܢܝܐ ܕܚܩܘܝܬ̈ܢ ܫܕܪܚ ܠܗܘܢ. ܩܪܚ ܩܬܘܟܘܢ ܬܠܬܐ articles ܣܣܘܩܐ. Article 1 ܒܐܡܪܐ ܝܠܗ، the contracting parties confirm that genocide, whether committed in time of peace or in time of war, is a crime under international law which they undertake to prevent and to punish. Article 2 ܒܐܡܪܐ ܝܠܗ، in the present convention, genocide means any of the following acts committed with intent to destroy in whole or in part a national, ethnical, racial or religious group, such as A, killing members of the group, B, causing serious bodily or mental harm to members of the group, and C, deliberately inflicting on the group conditions of life calculated to bring about its physical destruction in whole or in part. ܐܢܝ ܡܢܕܝܢ̈ܐ ܟܠܗ ܩܘܡ ܠܗܘܢ ܒܐܘܡܬܐ ܕܝܢ ܒܐܝܕܬ̈ܐ ܐܡܦܪܛܘܪܘܬܐ ܕOttoman. ܐܝܢܐ ܠܐܟܐ ܝܠܗ ܐܘ ܡܢ ܡܠܘܟܘܢ ܗܐ. Article 4 ܒܐܡܪܐ ܝܠܗ، persons committing genocide or any of the other acts enumerated in Article 3 shall be punished, whether they are constitutionally responsible rulers, public officials, or private individuals. ܝܥܢܝ، ܐܢ ܡܨܚ ܐܚܢܢ ܐܗܐ case ܕܝܢ ܡܡܛܝܚ ܠܗ genocide ܩܐ United Nations، ܐܗܐ punishment ܠܐ ܝܠܗ ܩܕ ܐܙܠܝ ܡܚܝ ܩܐ ܐܬܪܐ ܕܬܘܪܟܝܐ. ܐܝܢܐ ܚܩܘܝܬ̈ܐ ܕܝܢ ܠܙܡ ܡܕܥܪܝ ܠܗܘܢ. ܩܘܪܒܢܐ ܕܝܢ ܠܙܡ ܝܗܒܝ ܠܢ. ܐܢ ܝܢܐ ܡܬܘܬ̈ܐ، ܐܢ ܝܠܗ ܙܘܙ̈ܐ، ܐܢ ܝܠܗ، ܒܚܫܒܢ، ܐܝܬܠܢ ܐܚܘܢܘ̈ܬܐ ܡܢ Germany ܗܕܝܐ، ܒܚܫܒܢ ܓܘ ܕܐܢܝ ܫܢ̈ܐ ܗܕܝܐ ܟܠܐ ܠܗ Germany ܡܢ ܩܪܝܬܐ ܩܐ ܝܗܘܕܝ̈ܐ. ܗܠ ܠܐ ܝܠܗ ܩܘܪܒܐ ܕܐܢܐ. ܗܠ ܐܕܝܘܡ ܝܘܡܐ ܓܪ̈ܡܢܝܐ ܩܪܘܝܐ ܝܢܐ ܩܐ ܝܗܘܕܝ̈ܐ. ܘܐܚܢܢ ܠܐ ܝܘܚ ܢܦܝܠܐ ܒܪܙܘܙܐ، ܐܚܢܢ ܒܥܝܚ ܠܗ ܐܬܪܐ ܕܐܒܗ̈ܬܐ ܕܝܢ. ܠܐ ܝܠܗ ܩܕ ܒܬ ܫܩܠܝ ܠܗ ܡܢ ܬܘܪܟܝܐ، ܒܠܟܐ ܒܬ ܝܗܒܝ ܠܗ ܩܬܢ ܗܠ ܒܝܬ ܢܗܪܝܢ. ܐܝܡܢ ܕܐܗܐ ܕܝܘܢ ܦܝܫܐ ܫܩܝܠܬܐ. ܚܝܪ ܡܪܝܐ ܐܠܗܐ ܗܡܘܢܐ ܝܘܚ ܩܕ ܒܬ ܗܘܝܐ. ܘܒܘܬ ܗܕܟ ܒܢ ܬܚܡܢܝܬܘܢ ܩܡܘܕܝ، ܐܢ ܕܗܡܙܘܡܚ ܗܘܐ ܒܘܬ NGO، ܩܡܘܕܝ ܬܘܪܟܝܐ ܟܠܝܐ ܝܠܗ ܕܪܩܘܒܠ ܕܐܗܐ ܫܘܠܐ؟ ܣܒܒ ܗܪ ܩܡ ܒܢܚ NGO ܢܦܠ United Nations ܐܝܬܠܢ. ܘܣܘܝܕܢ ܘܐܘܣܬܪܠܝܐ ܘܐܬܪ̈ܘܬܐ ܩܘܪܒܐ ܥܕܢܐ ܟܠܗ ܒܬ ܡܘܕܝ ܒܕܐܗܐ ܚܪܒܐ. ܘܪܒܐ ܚܪܒܐ ܝܠܗ ܕܫܩܠܚ ܠܗ ܐܬܪܐ ܕܝܢ. ܒܬܪ ܗܕܟ، ܒܚܙܝܐ ܝܬܘܢ ܐܗܐ ܝܗܘܐ ܗܘ banner ܕܡܘܦܠܚ ܠܢ ܩܐ genocide conference. ܒܬܪ ܗܕܟ ܒܐܬܝܐ ܝܘܚ، ܚܕܟܡܐ ܗܡܙܡܢ ܒܘܬ ܐܣܝܐ ܚܣܪܘܝܒܐ، ܐܢܗܝܬ ܚܣܪܘܝܒܐ، ܐܪܚܢ ܕܐܝܩܪܐ، ܕܝܬܝܒܐ ܝܠܗ ܡܩܪܘܒܐ ܚܕ ܡܡܠܠܐ ܪܒܐ ܡܥܓܒܢܐ، ܘܬܦܩ ܠܗ ܥܡ ܥܠܝܡܘܬܐ ܬܡܐ، ܘܪܒܐ ܝܠ̈ܐ ܘܒܢܬ̈ܐ ܕܡܓܕ ܫܩܠ ܠܗܘܢ ܫܘܗܪܐ ܒܘܬ ܕܝܗ. ܘܡܘܚܙܐ ܠܗ ܚܕܐ ܐܘܪܚܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܚܢܢ، ܦܪܝܫܐܝܬ ܩܐ ܒܢܬ̈ܐ ܕܝܢ، ܐܚܢܢ ܡܨܝܢ̈ܐ ܝܘܚ ܕܚܕ ܒܪܬܐ ܒܢܘܫܗ ܟܠܗ ܕܘܢܝܐ ܒܚܕܪܐ ܗܡܙܘܡܐ ܒܘܬ ܕܐܗܐ ܦܪܡܢ. ܐܝܬ ܗܘܐ ܫܘܦܐ ܩܐ ܝܗܒ ܫܩܠܐ ܘܩܐ ܒܘܩܪܐ ܡܚܒܝ ܗܘܐ ܠܗ ܗܕܝܐ، ܘܓܘ ܕܗܘ ܠܝܠܐ ܡܘܚܙܐ ܠܢ ܦܝܠܡܐ ܕܠܝܢܐ ܝܥܩܘܒ ܥܙܝܙܬܐ، ܕܡܘܢܝܚ ܠܗ، ܐܢܐ ܡܢܝܚ ܠܗ A Forgotten Page of One Nation. ܘܗܪ ܕܗܝ ܥܕܢܐ ܐܝܬ ܗܘܐ ܠܢ ܦܬܩܐ ܥܠ ܡܝܙܘܬ̈ܐ، ܕܬܡܐ ܒܩܘܪܐ ܝܘܚ ܗܘܐ ܡܢ ܥܠܝܡ̈ܐ ܕܝܗܒܝ نصيحة ܝܢ ܬܚܡܢܬܐ ܕܝܗ ܒܘܬ ܕܗܘ ܠܝܠܐ. ܡܘܕܝ ܝܗܘܐ ܬܚܡܢܬܐ ܕܝܗ، ܡܘܕܝ ܝܗܘܐ feedback ܕܝܗ. ܒܢ ܐܡܪܢ ܩܬܘܟܘܢ ܩܕ ܚܕܟܡܐ ܒܢܘܢ̈ܐ ܘܒܢܬ̈ܐ ܓܘ ܕܗܘ ܠܝܠܐ ܐܡܝܪܗܘܢ ܒܥܝܚ ܗܘܚ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܠܐ ܗܕܡ̈ܐ ܒܣ ܕܥܠܝܡܘܬܐ، ܐܝܢܐ ܗܕܡ̈ܐ ܕܚܘܝܕܐ. ܘܪܒܐ ܚܕܘܬܐ ܝܗܘܐ ܩܬܢ ܐܝܡܢ ܩܡ ܩܪܚ ܠܗܘܢ ܐܢܐ feedback forms. ܒܘܩܪܐ ܐܝܬ ܗܘܐ ܒܘܬ، ܐܡܘܢ ܚܕ ܐܢܐ ܒܘܩܪܐ، ܡܘܕܝ ܝܢܐ ܗܝܪ̈ܝܬܐ ܡܢ ܕܐܢܐ ܓܘܪ̈ܢܐ ܕܐܬܪܐ ܐܝܡܢ ܒܥܒܕܐ ܝܘܚ ܐܢܐ ܫܘܠܢ̈ܐ. ܠܐ ܓܘ ܕܐܗܐ seminar ܕܝܢ، ܐܝܢܐ ܓܘ ܕܗܝ seminar ܕܐܝܬ ܗܘܐ ܓܘ ܡܕܝܢܬܐ، ܕܝܗܘܐ ܐܢ ܓܘܪ̈ܢܐ ܕܐܬܪ̈ܘܬܐ ܬܡܐ MPs. ܩܡ ܠܗܘܢ ܗܡܙܡ ܠܗܘܢ، ܚܕ ܡܢܗ ܐܡܝܪܗ ܩܕ ܐܢܐ ܒܥܝܢ ܐܗܐ ܩܨܬ ܕܣܝܦܐ ܕܦܪܠܡܢ ܐܬܘܪܝܐ، ܒܥܝܢ ܡܥܒܪܢ ܠܗ ܘܡܨܠܢ ܠܗ ܓܘ ܟܬܒܐ ܕܡܕܪܫܝܬܐ ܕNew South Wales. ܐܝܬܢ ܐܪܒܥܐ ܩܪܒܐ ܕܚܡܫܐ ܡܠܝܘܢ̈ܐ ܐܢܫ̈ܐ ܒܚܝܐ ܓܘ New South Wales. ܟܠ ܙܒܢܐ، ܐܝܡܢ ܕܐܗܐ ܫܘܠܐ ܒܬ ܥܒܕܚ ܠܗ، ܗܡܘܢܐ ܒܬ ܥܒܕܚ ܠܗ، ܟܠ ܙܒܢܐ ܒܢܘܢ̈ܐ ܕܐܘܣܬܪܠܝܐ ܠܐ ܐܬܘܪ̈ܝܐ، ܢܘܟܪ̈ܝܐ، ܒܬ ܫܪܝ ܒܩܪܝܐ ܒܘܬ ܦܪܡܢ ܐܬܘܪܝܐ، ܘܡܘܕܝ ܙܠܘܡܝܐ ܩܘܡ ܠܗ. ܝܥܢܝ ܠܐ ܡܠܝܘܢ̈ܐ ܕܐܢܫ̈ܐ ܒܬ ܗܘܝ ܠܗ، ܒܬ ܚܫܒܝ ܠܗ ܓܢܒܪܐ. ܐܝܓܗ ܐܗܐ ܚܕ، ܐܗܐ ܝܠܗ ܚܕ ܡܙܝܕܬܐ ܓܘܘܒ ܕܒܘܩܪܐ ܕܡܘܕܝ ܩܘܡܐ ܝܠܗ ܕܦܬܚܐ ܕܐܢܐ ܫܘܠܢ̈ܐ. ܡܡܛܘܝܐ ܝܘܚ ܓܘ ܡܕܪ̈ܫܝܬܐ، ܗܪ ܕܗܝ ܥܕܢܐ ܕܦܫܡܬܐ ܝܠܗ، ܦܫܡܬܐ ܝܠܗ ܕܐܡܪܚ ܦܝܫܠܗ ܡܘܚܙܝܬܐ ܓܘ ܥܝܢܐ، ܘܠܐ ܒܣ ܓܘ ܥܝܢܐ، ܝܥܢܝ ܓܘ publications ܦܪ̈ܝܫܐ ܦܪ̈ܝܫܐ، ܕܬܘܪܟܝܐ ܗܕܝܐ ܓܘ ܟܬܒܐ ܕܝܗ ܒܟܬܒܐ ܝܠܗ ܩܕ ܐܬܘܪ̈ܝܐ ܝܗܘܘ traitors and cowards. ܐܢܐ ܡܠܘܦܐ ܝܢܐ ܩܐ ܒܢܘܢ̈ܐ ܕܝܗ ܩܕ ܐܬܘܪ̈ܝܐ ܝܢܐ traitors. ܩܡܘܕܝ ܐܚܘܢܘ̈ܬܝ ܟܠܚ ܫܠܝܐ؟ ܓܘܕܐ ܒܐܝܩܪܐ، ܠܐ ܨܪܚ ܠܗܘܢ، ܠܐ ܡܚܚ ܠܗܘܢ، ܐܝܢܐ ܗܩܘܝܬ̈ܐ ܕܝܢ ܠܐܙܡ ܩܒܠܚ ܠܗܘܢ ܘܫܩܠܚ ܠܗܘܢ. ܐܝܬܢ ܚܕܐ ܗܡܙܡܬܐ ܕܒܠܫܢܐ ܐܢܓܠܣܢܝܐ ܐܡܪܝ fortune favors the brave. ܦܚܠܬܐ ܩܕ ܬܪܓܡܬܐ ܕܝܝ ܝܠܗ ܬܪܓܘܡܐ: ܩܣܡܬ ܟܐ ܕܒܩܐ ܚܨܐ ܕܠܒܢ̈ܐ. ܠܝܬܢ ܩܣܡܬ ܐܚܘܢܘ̈ܬܝ. ܩܣܡܬ ܠܝܬܢ. ܩܣܡܬ ܐܚܢܢ ܒܬ ܥܒܕܚ ܠܗ. ܐܢ ܗܘܚ ܠܒܢ̈ܐ، ܗܡܘܢ ܟܠܗ ܐܢܐ ܡܢܕܝܢ̈ܐ ܒܬ ܫܩܠܚ ܠܗܘܢ. ܡܢ ܫܘܠܐ ܕNGO، ܡܢ ܫܘܠܐ ܕܦܪܡܢ ܝܢ ܣܝܦܐ، ܘܗܠ ܕܗܘ ܝܘܡܐ ܕܐܗܐ Congress ܥܒܕܚ ܠܗ ܓܘ ܐܬܪܐ ܕܐܒܗ̈ܬܐ. ܚܘܬܡܐ، ܥܒܕ ܠܢ ܩܐ 31 ܒܐܝܠܘܠ ܕܐܗܐ ܫܢܬܐ، ܥܒܕ ܠܢ ܚܕ open forum. ܕܟܕ ܠܢ، ܝܘܡܐ ܕܥܪܘܒܬܐ ܝܗܘܐ، ܐܝܬ ܗܘܐ ܚܠܘܠܢ̈ܐ، ܐܝܬ ܗܘܐ ܥܒܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬ ܗܘܐ ܡܫܬܘܝܬ̈ܐ، ܐܝܢܐ ܚܕ ܣܗܡܐ ܓܘܪܐ ܡܢ ܥܠܝܡܘܬܐ ܐܬܐ ܠܗ ܗܘ ܠܝܠܐ ܩܐ ܕܐܗܐ open forum. ܘܢܝܫܐ ܕܐܗܐ forum ܝܗܘܐ ܩܕ ܓܡܥܚ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܕܝܢ ܐܝܬ ܠܗܘܢ ܐܗܐ ܪܘܚܐ ܐܘܡܬܢܝܬܐ، ܘܕܐܟܝ ܡܨܚ ܡܙܝܕܚ ܕܐܗܐ ܪܘܚܐ ܐܘܡܬܢܝܐ. ܓܘ ܕܐܗܐ forum، ܗܕܡ̈ܐ ܕܣܝܥܬܐ ܕܥܠܝܡܘܬܐ ܗܘܡܙܡ ܠܢ، ܡܢܕܝ ܩܕܡܝܐ ܒܘܬ ܚܘܝܕܐ ܬܒܝܠܝܐ ܐܬܘܪܝܐ. ܠܐܙܡ ܡܪܕܚ ܫܘܠܐ ܕܚܘܝܕܐ. ܒܢܘܢ̈ܢ ܘܒܢܬ̈ܢ ܡܬܘܝܐ ܝܢܐ tattoos ܕܒܝܕܩ ܕܐܬܘܪ، ܚܕ ܚܕ ܚܘܒܐ ܐܝܬ ܠܗܘܢ ܩܐ ܐܬܘܪ، ܐܝܢܐ ܠܐ ܝܢܐ ܒܝܕܥܝܐ ܡܢܝ ܝܢܐ ܚܘܬ ܐܗܐ ܒܝܕܩ. ܫܘܠܐ ܕܚܘܝܕܐ ܝܠܗ. ܫܘܠܐ ܕܛܒܚ ܫܘܠܐ ܕܚܘܝܕܐ ܝܠܗ. ܠܐ ܓܪܓ ܐܡܪܢ ܠܘܟܘܢ، ܐܚܬܘܢ ܒܘܫ ܝܕܥܝܬܘܢ ܡܢܝ. ܕܝܪܬܐ ܕܐܬܘܪ ܦܝܫܠܗ ܡܘܪܕܝܬܐ ܘܦܘܡܗ ܦܬܝܚܐ ܝܗܘܐ. ܥܓܘܒܐ ܝܗܘܐ. ܚܕ ܕܐܢܝ ܡܢܕܪܫ ܗܘܡܙܡ ܠܗ ܒܘܬ ܫܬܐܣܬܐ ܕܥܠܝܡܘܬܐ، ܚܕ ܒܪܘܢܐ ܐܚܪܢܐ ܗܘܡܙܡ ܠܗ ܒܘܬ future projects، ܝܢ ܥܒܕܘܝܬ̈ܐ ܕܐܝܬ ܠܢ ܬܚܡܢܬܐ ܓܘ ܕܥܬܝܕ، ܘܗܘ ܒܪܘܢܐ ܐܚܪܢܐ ܗܘܡܙܡ ܠܗ ܒܘܬ ܐܢܢܩܝܘܬܐ ܕܦܠܚܬܐ ܩܐ ܐܬܪܐ ܝܢ ܐܘܡܬܢ ܐܬܘܪܝܬܐ. ܒܬܪ ܗܕܟ ܦܬܚ ܠܗ microphone ܩܐ ܒܢܘܢ̈ܐ ܘܒܢܬ̈ܐ ܩܕ ܗܡܙܡܝ ܡܘܕܝ ܝܗܘܐ ܓܘ ܠܒܝܗܝ، ܫܡܐ ܬܠܝܬܝܐ ܐܬܐ ܠܗ، ܦܝܫܠܗ ܕܪܝܫܐ، ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܦܝܫܠܗ ܕܪܝܫܐ، ܚܕ ܚܘܒܐ ܘܚܕ ܐܝܩܪܐ ܡܥܓܒܢܐ. ܒܥܝܢ ܒܣ ܩܕ ܗܡ ܐܙܠܢ ܠنقطة ܐܚܪܝܐ، ܒܥܝܢ ܩܪܢ ܠܗܘܢ ܐܢܐ ܓܪ̈ܓܐ ܒܠܟܐ ܠܐ ܝܬܘܢ ܒܚܙܝܐ ܒܠܫܢܐ ܐܢܓܠܣܢܝܐ ܡܩܠܝܬܐ ܛܠܒܐ. ܗܕܐ ܗܐ open forum ܒܚܙܝܐ ܝܬܘܢ ܐܪܒܥܐ ܦܪ̈ܨܘܦܐ ܒܐܬܝܐ ܝܢܐ، ܟܠ ܚܕ ܐܝܬ ܠܗ ܚܕ piece ܕܐܬܘܪ ܘܡܓܘܫܐ ܝܢܐ ܒܚܕܕܐ ܒܗܡܙܡܬܐ ܘܒܬܚܡܢܬܐ. ܐܗܐ ܟܬܝܒܬܐ ܕܐܘܠܘ ܒܐܡܪܐ ܝܠܗ: It is better to shape the future than to wait until the future hits the fan. The Young Assyrians would like to invite you to share your vision of the future and to examine what needs to be done now to create a better, tangible Assyria. ܘܐܠܬܚ ܒܐܡܪܐ ܝܠܗ: Young people are recognized not only as future leaders, but as representatives of society today, with a direct stake as both creators and beneficiaries of the future Assyrian nation. Young Assyrians should participate in this decision-making on all levels. ܐܗܐ ܝܗܘܐ ܟܬܝܒܬܐ ܩܕ ܫܕܪܚ ܠܗ ܒ-email، ܒ-Facebook، ܒܢܘܢ̈ܐ ܘܒܢܬ̈ܐ، ܘܗܡܙܡܐ ܠܢ ܥܠ ܚܘܪܙܐ ܦܪܝܫܐ ܕܪܣܡܐ ܠܗ، ܘܚܕ ܡܢܝܢܐ ܪܒܐ ܓܘܪܐ ܐܬܐ ܠܗ ܘܚܕܘܬܐ ܝܠܗ ܦܝܫܠܗ ܩܛܝܥܬܐ ܒܣܝܥܬܐ ܩܕ ܐܗܐ ܩܘܡܬܐ ܟܠ ܬܪܝ ܝܪ̈ܚܐ ܒܬ ܥܒܕܚ ܠܗ. ܗܠ ܡܨܚ ܡܡܛܝܚ ܠܗ ܠܟܠ ܝܪܚܐ، ܚܕ ܫܒܬܐ، ܥܒܕܚ ܠܗ ܟܠ ܫܒܬܐ ܐܚܪܢܐ ܒܛܘܪܝ ܒܣܝܥܬܐ. ܚܕܐ ܬܚܡܢܬܐ ܒܘܬ ܚܘܪܙܐ ܐܚܪܝܐ ܒܘܬ ܥܒܕܘܝܬ̈ܐ ܕܣܝܥܬܐ ܕܥܠܝܡܘܬܐ ܕܥܬܝܕ، ܒܥܝܢ ܐܡܪܢ ܚܕ ܚܒܪܐ، ܐܡܪܢ ܬܠܬܐ ܓܗ̈ܐ. Lobby, lobby, lobby. ܐܗܐ ܫܘܠܐ ܕܣܝܥܬܐ ܡܕܒܪܢܬܐ، ܡܕܒܪܢܘܬܐ ܕܪܒܝ ܗܘܪܡܙܕ، ܟܐ ܥܒܕܝ lobby، ܟܐ ܬܩܬܩܝ، ܒܐܡܪܐ ܝܗܘܐ ܪܒܝ ܒܝܬ ܟܘܠܝܐ، ܬܩܬܩ ܠܐܘܬܪܐ ܒܬ ܦܐܫ ܦܬܝܚܐ. ܐܣܛܪ̈ܠܝܐ ܘܗܡܘܢܐ ܓܪܡܢܝܐ ܘܣܘܝܕܝܐ ܘܟܠ ܐܢܫ̈ܐ ܕܐܗܐ ܕܘܢܝܐ ܨܦܝܝ ܐܢܫ̈ܐ ܝܢܐ. ܐܢ ܫܡܥܝ ܡܘܕܝ ܐܡܪܚ ܠܗܘܢ ܘܡܕܥܚ ܠܗܘܢ ܒܘܬ ܐܗܘܠܬܐ ܕܝܢ، ܒܬ ܐܬܝ ܒܬ ܗܝܪܝ ܘܒܬ ܠܐ ܙܘܙܐ. ܐܝܢܐ ܠܐܙܡ ܐܙܠܚ ܬܩܬܩܚ ܠܐܗܐ ܐܬܪܐ ܘܐܡܪܚ ܠܗܘܢ ܡܢܝ ܝܘܚ، ܡܘܕܝ ܝܠܗ ܗܘܝܐ ܒܝܢ ܘܡܘܕܝ ܝܘܚ ܒܛܠܒܐ. So ܐܚܢܢ ܒܬ ܦܠܚܚ ܒܕܐܗܐ ܫܘܠܐ ܕlobby، ܟܠܗ ܚܝܠܢ ܒܬ ܕܪܚ ܠܗ ܒܕܐܗܐ ܫܘܠܐ، ܐܢ ܝܠܗ ܡܢ ܥܠܝܡܘܬܐ ܕܐܡܘܬ̈ܐ ܐܚܪ̈ܢܐ، ܝܘܢܝ̈ܐ ܘܐܪܡܢܝ̈ܐ ܐܚܘܢܘ̈ܬܐ ܕܝܢ. ܗܪ ܕܗܝ ܥܕܢܐ ܚܕܐ ܬܚܡܢܬܐ ܕܝܢ ܝܠܗ ܚܕ ܐܣܘܪܐ ܚܝܠܢܐ ܫܪܚ ܬܒܝܠܝܐ، ܦܪܝܫܐܝܬ ܓܘ ܐܬܪܐ ܕܒܝܬ ܢܗܪܝܢ، ܕܝܘܚ ܒܝܕܥܝܐ ܡܘܕܝ ܝܠܗ ܩܘܡܐ ܬܡܐ، ܐܢ ܫܡܥܚ ܝܢ ܡܢ ܥܝܢܐ ܝܢ ܡܢ ܚܕ ܐܢܫܐ ܒܐܬܝܐ ܝܠܗ ܡܢ ܐܬܪܐ ܘܒܐܡܪܐ ܝܠܗ، ܐܗܐ ܡܢܕܝ ܒܪܐ ܠܗ. ܓܪܓ ܡܬܚܚ ܠܗ ܐܕܝܘܡ ܝܘܡܐ ܕܘܢܝܐ ܣܘܪܬܐ ܝܠܗ، ܐܝܬܠܢ internet، ܕܘܢܝܐ، ܐܢܐ ܒܫܠܐ ܝܘܢ، ܝܢ ܒܫܠܐ ܝܘܢ ܐܚܘܢܝ ܓܘ ܐܡܪܝܟܐ ܒܚܝܐ ܝܠܗ ܠܚܨܝ. ܠܐ، ܕܘܢܝܐ ܣܘܪܬܐ ܝܠܗ. ܐܝܓܗ ܒܥܝܚ ܐܗܐ communication ܦܬܚܚ ܠܗ، ܦܪܝܫܐܝܬ ܡܢ ܐܬܪܐ ܕܐܒܗ̈ܬܢ، ܐܝܢܐ ܡܢ ܟܠܗ ܐܬܪ̈ܘܬܐ ܕܥܠܝܡ̈ܐ ܐܬܘܪ̈ܝܐ ܗܡܙܡܝ ܚܕ ܡܢ ܕܗܘ ܐܚܪܢܐ. ܫܘܠܢ̈ܐ ܕܬܚܡܢܝܬ̈ܐ ܐܚܪ̈ܢܐ ܝܢܐ seminars، ܒܬ ܥܒܕܚ ܠܗܘܢ ܒܐܪ̈ܚܐ ܡܘܚܒ̈ܐ ܦܪ̈ܝܫܐ ܦܪ̈ܝܫܐ، ܡܝܬܚ ܠܗܘܢ ܐܬܝ ܗܡܙܡܝ ܩܬܢ، ܕܝܢܐ ܩܪܝܐ، ܕܝܢܐ ܕܟܬܘܪ̈ܐ، ܕܝܢܐ politicians، ܡܘܕܝ ܕܝܢܐ. ܚܕܐ ܬܚܡܢܬܐ already ܒܦܠܚܐ ܒܝܗ ܝܠܗ ܡܩܪܝܬܐ، ܐܝܬܠܢ 52 ܕܪ̈ܣܬܐ ܗܙܪ ܗܕܝܐ، ܕܡܩܪܝܚ ܟܠ ܕܪܣܐ ܚܕܐ ܓܗܐ ܒܫܒܬܐ، ܕܡܩܪܝܚ ܒܘܬ ܐܘܡܬܢܝܘܬܐ، ܠܐ ܠܫܢܐ. ܠܫܢܐ ܐܝܬܠܢ ܪܒܐ ܡܕܪ̈ܣܝܬܐ، ܐܝܢܐ ܒܘܬ ܐܘܡܬܢܝܘܬܐ. ܬܡܐ ܒܬܪ ܦܪܩܬܐ ܕ52 ܫܒ̈ܬܐ ܒܬ ܩܒܠܝ ܚܕ certificate ܕܐܗܐ ܝܠܐ ܩܪܝܐ ܝܠܗ ܒܘܬ ܐܘܡܬܐ ܕܝܗ. ܘܒܬ، it will cover all different topics. ܬܫܥܝܬܐ ܕܝܢ، ܐܕܝܘܡ ܝܘܡܐ government ܕܝܢ، ܕܐܟܝ ܝܘܚ ܘܡܢܝ ܝܘܚ، ܩܕ ܒܢܘܢ̈ܐ ܘܒܢܬ̈ܐ ܕܝܢ ܐܚܪܢܐ ܪܓܫܝ ܓܘ، ܝܥܢܝ، ܡܢܝ ܝܢܐ. ܗܪ ܕܗܝ ܥܕܢܐ ܐܝܬܠܢ ܐܚܘܢܘ̈ܬܐ ܠܐܟܐ ܕܗܡܘܢܐ ܝܘܢ ܒܬ ܦܠܚܚ ܡܢܝܗܝ ܬܪܨܬܐ ܕܙܘܠ ܚܣܒܐ ܝܢ documentaries ܦܪ̈ܝܫܐ ܦܪ̈ܝܫܐ، ܘܒܬ ܦܠܚܚ ܠܕܐܗܐ ܫܘܠܐ ܒܣܝܦܐ، ܟܠܗ ܚܝܠܢ ܒܬ ܝܗܒܚ ܠܗ ܩܐ ܕܐܗܐ ܫܘܠܐ. ܘܗܪ ܕܗܝ ܥܕܢܐ ܒܬ ܦܠܚܚ ܕܡܕܥܬܐ ܕܥܒܕܘܝܬ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܝܠܗ ܝܘܡܐ ܕܐܬܘܪ ܝܢ ܝܘܡܐ ܕܣܥܕܐ ܝܢ ܪܫܝܬܐ. ܘܡܢܕܝ ܐܚܪܝܐ ܒܬ ܐܡܪܢ ܕܒܥܝܚ ܦܠܚܚ ܐܝܬܢ ܚܕܐ ܬܚܡܢܬܐ ܕܠܐܙܡ ܐܕܝܐ ܐܚܪܢܐ ܬܚܡܢܚ ܕܐܟܝ AUA ܫܪܚ ܠܗ ܠܐܘܣܬܪܠܝܐ ܘܒܬ ܝܗܒܚ ܠܗ ܩܐ ܟܠܗ. ܐܝܢܐ ܕܐܟܝ AUA ܒܬ ܗܘܝܐ self-funded. ܕܐܟܝ ܡܨܚ ܐܚܪܢܐ ܠܐ ܗܘܚ ܒܣܦܪܐ ܥܠ charity. ܕܐܟܝ ܡܨܚ ܬܪܨܚ ܩܐ AUA ܙܘܙܐ ܕܡܦܠܚܚ ܠܗ ܩܐ ܕܐܗܐ ܫܘܠܐ ܓܢܒܪܐ ܕܝܬܘܢ ܒܦܠܚܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܒܪܟ ܠܐܘܡܬܢ ܐܬܘܪܝܬܐ، ܘܐܠܗܐ ܒܪܟ ܠܕܐܗܐ ܡܬܘܐ. ܒܣܝܡܐ ܪܒܐ. ܡܝܩܪܐ ܕܝܢܘܣ ܐܪܘܢ، ܒܣܝܡܐ، ܐܢܝ ܟܦܛ ܒܝܕܘܢ ܗܝܘܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܫܡܥܬܘܢ ܩܐ ܟܠ ܐܢܝ ܕܠܐܟܐ ܝܢܐ. ܗܘܝܬܘܢ ܒܣܝܡܐ. ܛܠܒܢ ܡܢ ܚܕ ܡܢ ܩܝܘܡ̈ܐ ܐܝܟ ܕܫܡܝܥܐ ܠܢ ܩܕ ܡܪܚ ܠܗ، ܡܝܩܪܐ ܓܢܐ ܝܘܣܦ ܙܟܘܪ، ܡܝܩܪܬܐ ܟܝܪܢܐ. ܡܝܪܝ ܩܐ ܫܡܢ̈ܐ، ܐܢܐ ܡܝܩܪܐ ܡܘܫܐ. ܒܕܐܗܐ ܫܘܦܐ ܕܣܟܪ ܡܝܩܪܬܐ ܡܝܩܪܐ ܓܢܐ. Report ܟܬܝܒܐ ܐܠܗ ܪܒܐ، ܙܚܡܬ ܠܐ ܗܘܝܐ ܒܕ print. ܓܘ ܡܟܬܒܐ ܕܡܛܝܢܐ ܩܬܘܟܘܢ. ܒܕܐܗܐ ܫܘܦܐ ܩܕ ܡܝܩܪܐ ܢܝܢܘܣ ܦܘܫܬܐ ܠܗ، ܐܢܐ ܠܐ ܒܚܫܒܐ ܚܕ ܒܘܩܪܐ ܗܘܐ ܫܘܦܐ ܕܗܘ ܕܒܣܡ ܡܢ ܙܡܬܝܐ ܩܕ ܗܘܝܐ ܪܘܫܡܝܬܐ ܒܘܬܢ ܝܗܒܬ ܩܠܢ ܝܗܒܬ. ܒܣܝܡܐ ܪܒܐ. ܐܢܐ ܝܕܥܬ ܥܠ Youth in America، ܝܠܗ ܡܢ ܩܪܘܒ ܕܗܘܝ ܠܗ ܚܕ report. ܫܘܟܪܐ ܒܚܕ ܒܘܩܪܐ ܒܩܪܚ، ܣܒܒ ܡܢ ܣܒܒ youth ܝܠܗ ܐܪܡܣܐ. ܒܣ ܐܕܝܐ ܬܪܐ ܚܕ ܒܘܩܪܐ ܩܕ ܐܢܐ ܒܬ ܒܩܪܢ. ܫܡܫܐ ܠܐ ܡܨܐ. ܐܝܬܠܘܟ ܚܕ ܒܘܩܪܐ، ܡܝܩܪܐ ܐܝܬܠܘܟ ܚܕ ܒܘܩܪܐ، ܡܝܩܪܐ ܫܡܘܟ ܫܡܝ؟ ܪܡܐ. ܐܢܐ ܪܡܐ. ܐܢܐ ܪܡܐ. ܗܠܒܬ ܒܝܕ ܠܘܓܘܝܐ ܩܕ ܡܘܚܙܐ ܠܘܟܘܢ، ܗܪ ܐܗܐ ܠܘܓܘ ܐܢܐ ܚܕ ܒܘܩܪܐ ܬܘܠܝܐ، ܠܘܓܘ ܩܐ ܫܘܪ ܛܒܚ ܠܗ، ܦܝܫܠܗ، ܝܥܢܝ ܐܬܐ ܡܫܘܪܪܬܐ ܩܕ ܦܪܡܬ 1333، 1933 ܫܘܪ ܛܒܚ. ܗܠܒܬ 1915 ܥܡ 600 ܘܚܕ ܡܪܐ ܩܕ ܗܝܟ ܒܘܬ ܡܘ ܝܠܗ. ܪܒܐ ܒܘܩܪܐ ܣܘܕܢܐ ܝܠܗ ܥܙܝܙܐ. 1933 ܒܫܩܠܐ ܝܘܡܐ ܕܫܘܪ ܛܒܚ، ܕܝܠܗ ܒܝܬ ܦܪܡܬ ܣܡܝܠܐ. ܐܝܢܐ ܐܚܢܢ، ܛܠܥܡܐ ܐܫܘܪܝܐ ܣܝܦܐ ܐܫܘܪ ܕܝܠܗ ܚܫܐ ܝܠܗ ܩܕܡܐ ܝܠܗ ܒܘܬ ܦܪܡܢ ܕܒܘܡ ܠܗ ܥܕܢܐ ܕܐܡܦܪܛܘܪܘܬܐ ܕܐܬܘܡܢ، ܕܫܘܪܐ ܠܗ 1915، ܕܒܚܒܫܐ ܝܠܗ، ܝܥܢܝ it's a three-pronged attack ܕܐܪܡܢܝܐ، ܘܓܪܝܟܝܐ ܘܐܬܘܪܝܐ. So، ܝܘܡܐ ܕܫܘܪ ܛܒܚ ܟܐ ܬܚܪܚ ܠܗ ܒܫܩܠܐ ܗܘ ܝܘܡܐ ܡܢ ܦܪܡܢ ܣܡܝܠܐ، ܪܒܐ ܕܘܙ ܝܘܢ، ܐܝܢܐ ܐܫܘܪ، ܐܚܢܢ ܐܬܘܪ̈ܝܐ، ܐܠܗܐ ܗܝܪ ܠܢ، ܐܠܗܐ ܒܪܟ ܠܢ، ܟܠ 40 ܫܢ̈ܐ ܚܕ ܦܪܡܢ ܩܘܡܐ ܝܠܗ. ܐܝܬܠܢ ܦܪܡܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܡܢ ܕܥܒܕܚ ܚܕ ܫܘܠܐ ܩܐ ܓܢܢ، ܐܝܡܢ ܕܚܪܚ ܟܠܗ ܐܢ dates، ܐܝܢܐ ܐܝܡܢ ܕܗܡܙܡܚ ܒܘܬ ܣܝܦܐ ܠܙܡ ܩܕ ܠܐ ܗܘܝ confusing ܩܐ ܚܠܛܐ ܩܐ ܕܐܢܝ ܕܗܡܙܘܡܐ ܡܢܗ ܩܐ ܚܘܟܡܐ، ܐܗܐ ܚܕ ܫܢܬܐ ܦܝܫܬܐ ܝܠܗ ܦܪܝܫܬܐ 1915. ܐܝܢܐ ܝܘܡܐ ܕܫܘܪ ܛܒܚ ܝܠܗ ܡܢ ܦܪܡܢ ܣܡܝܠܐ 1933. Yeah، ܐܗܐ ܝܠܗ ܩܐ ܣܝܦܐ. Yeah، ܠܐ، ܐܢ ܐܙܠܚ 1933، ܠܐ ܡܨܚ، ܕܘܪܫܢ ܠܐ ܝܠܗ ܡܢ Ottoman، ܕܘܪܫܢ ܝܠܗ ܡܢ ܥܝܪܩ. ܐܝܢܐ ܐܚܢܢ ܠܐ ܝܘܚ، ܐܗܐ ܦܪܡܢ ܕܥܝܪܩ ܠܐ ܝܘܚ ܗܡܙܘܡܐ ܡܢ ܕܝܗ، ܡܢ ܚܘܟܡܐ ܕܕܘܢܝܐ، ܬܘܪܟܝܐ. ܒܣܝܡܐ ܡܢ ܙܕܝܐ ܐܢܐ ܩܕ ܛܠܒ ܬܟܠܐ ܚܕ ܒܘܩܪܐ ܟܪܝܐ ܒܝܘܕܢ ܒܘܬ ܠܐ critic ܘܠܐ. ܐܝܢܐ ܒܥܝܢ ܚܙܢ ܒܠܟܐ ܬܪܝ ܬܚܡܢ ܕܐܢܐ ܬܚܡܘܢܐ ܒܝܬܘܢ ܡܢܗ، ܡܪܬܝܬܘܢ Young Assyrian. ܐܚܢܢ ܕܝܪܐ ܒܥܒܪܐ ܓܘ Ottoman Empire ܬܡܐ Young Turk. Young Turks. ܩܕ ܝܗܘܐ ܐܢ ܩܛܘܦܣ ܘܡܢܝ ܒܘܫ ܓܘܪܐ ܩܕ ܫܪܝܐ ܝܠܗ ܒܕܐܢܝ. ܐܚܬܘܢ ܒܥܝܬܘܢ 180 degree opposite ܕܐܢܝ ܡܚܙܝܬܘܢ ܠܗ ܓܢܘܟܘܢ ܓܘ ܕܘܢܝܐ. ܝܢ ܒܥܝܬܘܢ ܐܢܐ ܡܚܙܝܬܘܢ ܩܕ ܐܚܢܢ ܒܘܫ ܨܦܝܝ ܝܠܗ. ܝܥܢܝ، ܥܠ positive ܕܝܗ ܒܚܫܒܢ. ܐܘ، ܗܠܒܬ positive، ܐܚܢܢ ܝܘܚ ܐܬܘܪ̈ܝܐ، ܟܠܗ ܦܨܘܠܝܬ̈ܐ ܕܝܢ ܝܢܐ positive. ܐܚܢܢ ܐܗܐ ܝܠܗ ܣܝܦܐ ܕܝܢ، ܥܙܝܙܐ، ܠܐ ܝܠܗ ܣܝܦܐ ܕܐܢܝ ܡܒܪܚ ܠܘܟ. ܐܝܢܐ ܓܘ ܟܠܗ ܐܘܡܬ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐ ܒܣ ܬܘܪܟܝܐ، ܐܝܬܢ young Armenians, young Palestinians, young ܦܪ̈ܝܫܐ ܦܪ̈ܝܫܐ ܐܘܡܬ̈ܐ. It's a ܚܕ ܫܡܐ ܪܒܐ political. ܠܐ ܒܥܝܚ ܗܘܐ ܒܣ youth ܦܐܫ ܡܘܕܟܪܐ، ܣܒܒ ܐܝܬܠܢ ܐܢܫ̈ܐ ܕܠܐ ܝܢܐ ܒܫܡܐ ܕyouth، ܝܥܢܝ ܒܣ youth، ܐܢܐ ܠܐ ܝܘܢ ܚܕ young، ܝܥܢܝ ܠܐ ܝܘܢ ܚܕ ܙܥܘܪܐ، ܐܝܢܐ ܐܗܐ ܫܡܐ ܚܕ ܬܚܡܢܬܐ ܒܚܒܫܐ ܝܠܗ ܐܢܝ ܕܒܐܡܪܐ ܝܘܢ، ܐܝܢܐ ܒܚܙܝܐ ܝܘܚ ܩܕ ܐܝܡܢ ܐܢܫ̈ܐ ܒܩܪܝܐ ܐܢܫ̈ܐ ܒܝܕܥܝܐ exactly ܡܘܕܝ ܝܠܗ ܬܚܡܢܬܐ ܕܝܢ، political activism. ܝܕܥܝܬܘܢ ܩܬܢ، ܗܕܝܐ ܓܘ ܐܘܣܬܪܠܝܐ ܪܒܐ ܐܢܢܩܝܬܐ ܝܠܗ. ܐܝܬܠܢ ܥܕܬܐ، ܓܘ ܐܘܣܬܪܠܝܐ ܐܝܬܠܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬܠܗܘܢ youth groups ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܗܝܟ ܚܕ ܡܢܝܗܝ ܠܐ ܗܡܙܡܝ ܒܫܘܠܢ̈ܐ ܐܘܡܬܢܝ̈ܐ، ܫܘܠܢ̈ܐ ܦܘܠܝܛܝܩܝ̈ܐ.